ତ ଦେଖୁନ୍ ଦର୍ଶକ ବନ୍ଧୁ, ଦେଖିପାରୁଥିବେ ଯେନ୍ଟା କି ଆଜି ପୁରା ବାଦଲ କରିଦେଇଛେ ଦେଖୁନ୍, ଆଉ ଯେନ୍ଟା କି ଧୁକା କୁରେଲ୍ ଆସବାର ବି ସମ୍ଭାବନା ଅଛେ। ଦେଖୁନ୍, ଗଛ୍ ମାନେ କେନ୍ତା ହଲୁଛେ, ଯେନ୍ଟା କି ପବନ ଟିକେ ଟିକେ ଆସି ବସଲାନ, ଦେଖୁନ୍, ଦେଖିପାରୁଥିବେ। ତ ଆଗରୁ ତ ମୁଇଁ ଭିଡ଼ିଓଟେ ଅପଲୋଡ଼ କରିଥିଲି, ଯେନ୍ଟା କି ବହୁତ ଜୋରେ ଖରା ହଉଥିଲା, ଯେନ୍ଟା କି ମେ 1 ତାରିଖରୁ ଆଜି ହେଇଗଲାନ, ଆଜ୍ କେତେ ତାରିଖ ଯେ କି ଜାନେ, ନି ଜାନି। ଯେନ୍ଟା କି 26-27 ତାରିଖ ଯାକ ହେଇଗଲାନ। ଆର୍ ଦେଖୁନ୍, ଆଜ୍ ପାଗ୍ ଟିକେ ପୁରା ମେଘୁଆ ଅଛେ, ଆଉ କେତେ ଜୋରେ ଦେଖୁନ୍ ପୁରା ଧୁକା କୁରେଲ୍ ଆସୁଛେ, ଦେଖିପାରୁଥିବେ। ଆଜ୍ ଯାକ ଟିକେ ଥଣ୍ଡା ଥଣ୍ଡା ଲାଗୁଛେ, ନାହେଲେ ବହୁତ ଜୋରରେ ଯେନ୍ଟା କି ଖରା ହଉଥିଲା। ଦେଖୁନ୍, ଦେଖିପାରୁଥିବେ ଗଛ୍ ମାନେ କେନ୍ତା ହଲୁଛେ। ଆଉ ପାଗ୍ ଦେଖୁନ୍, ମେଘଟା ଦେଖୁନ୍ କେନ୍ତା ଦିଶୁଛେ, ମେଘ ଦେଖୁନ୍, ଦେଖିପାରୁଥିବେ। ଆଉ ବହୁତ ଜୋରରେ ଯେନ୍ଟା କି ଧୁକା ଆସବାର ସମ୍ଭାବନା ଅଛେ, ଆଉ ଧୁକା ଟିକେ ଟିକେ ଆସି ବସଲାନ। ଆଜି ପୁରା ଝଡ଼ ବାତ୍ୟା ଆସବା ରାଏତ୍ ତକ୍ ଯେନ୍ତା ହେଲେ ବି। ଦେଖୁନ୍, କେତେ ଜୋରେ ଏଟା ଗଛ୍ ଫୁଟ୍ ମାନେ ହଲୁଛେ, ଦେଖୁନ୍, ଦେଖିପାରୁଥିବେ। ତ ମୁଇଁ ଏଟା ଟିକେ ଜୁମ୍ କରିଦଉଛେଁ, ଦେଖୁଥାଉନ୍ ଭିଡ଼ିଓରେ। ଦେଖୁନ୍, କେତେ ଜୋରେ ଖାଲି ହଲୁଛେ, ଦେଖୁନ୍, ଦେଖିପାରୁଥିବେ, ବହୁତ ଜୋରେ ହଲୁଛେ। ତ ବହୁତ ଜୋରେ ଧୁକା କୁରେଲ୍ ଆସବାର ବି ସମ୍ଭାବନା ଅଛେ। ତ ଦେଖୁନ୍, ଇଟା ଯେନ୍ଟା କି ମୁଇଁ ପଲେଇ ଆସିଛେଁ ଜଙ୍ଗଲ ଆଡ଼କେ, ଆର୍ ଦେଖୁନ୍ ଗଛ୍ ମାନେ କେନ୍ତା ହଲୁଛେ, ଦେଖୁନ୍। ଆର୍ ଦେଖୁନ୍, ଇ ଫଲସା ଗଛଟେ କେନ୍ତା ହଲୁଛେ, ଦେଖିପାରୁଥିବେ। ତ ବହୁତ ଜୋରେ ଯେନ୍ଟା ଧୁକା କୁରେଲ୍ ଆସବାର ସମ୍ଭାବନା ଅଛେ, ଆଉ ଇହାଦେ ଯେନ୍ଟା କି ବଢ଼ି ବସୁଛେ ନା ଧୁକା, ଦେଖୁନ୍, ଦେଖିପାରୁଥିବେ। ତ ବହୁତ ଜୋରେ ଯେନ୍ଟା କି ଦେଖୁନ୍, କେତେ ଜୋରେ ଖାଲି ପବନ ବହୁଛେ, ଦେଖୁନ୍, ଯେନ୍ଟା କି ବହୁତ ଜୋରେ। ଆର୍ ବର୍ଷା ହେବାର ସମ୍ଭାବନା ଆଜ୍ ପୁରା ଗ୍ୟାରେଣ୍ଟି ଅଛେ, ଯେନ୍ଟା କି ପୁରେ ହେଲେ ଆସବା, ନି ଛାଡ଼େ। ଦେଖୁନ୍, ଦେଖିପାରୁଥିବେ କେତେ ଜୋରରେ ଖାଲି ଧୁକା କୁରେଲ୍ କରୁଛେ। ବର୍ଷା ତ ଗୁଟେ ଗୁଟେ ହେଇ ବସଲାନ, ପାଏନ୍ ଥିପାଲାନ, ଯେନ୍ଟା କି ମୁଇଁ ଇହାଦେ ଘରକେ ପଲାମିନ। ଦେଖୁନ୍, କେନ୍ତା ଏଇଟା ଗଛ୍ କେତେ ଜୋରରେ ଖାଲି ଧୁକା ମାରୁଛେ। ଆର୍ ମେଘ ଦେଖୁନ୍ କେନ୍ତା ଦିଶୁଛେ ଯେ ମେଘ। ମେଘ ଦେଖୁନ୍, ପୁରା କଲିଆ କରିଛେ ମେଘ, ଦେଖିପାରୁଥିବେ। ଆପଣଙ୍କର ଆଡ଼େ କେନ୍ତା ପାଗ୍ ରହିଛେ ଟିକେ କମେଣ୍ଟ କରୁନ୍। ଆମର ଆଡ଼େ ତ ଏଇଟା ମେଘୁଆ ପାଗ୍ ରହିଛେ, ଆଉ ଯେନ୍ଟା କି ବର୍ଷା ହେଇଯିବାର ସମ୍ଭାବନା ଅଛେ ଇହାଦେ। ଏଇଟା ଦେଖୁନ୍, ଦେଖିପାରୁଥିବେ, ଚାରିଆଡ଼େ ପୁରା ଅନ୍ଧାର ହେଇଗଲାନ। ଦେଖୁନ୍, ଦେଖିପାରୁଥିବେ। ତ ଆମର ଆଡ଼େ ତ ମେଘୁଆ ପାଗ୍ ରଖିଛେ, ଆର୍ ଇହାଦେ ଯେନ୍ଟା କି ଥଣ୍ଡା ଲାଗୁଛେ, ବହୁତ୍ ଥଣ୍ଡା ଲାଗୁଛେ, ଆର୍ ବହୁତ ଜୋରରେ ଖରା ହଉଥିଲା, ଯେନ୍ଟା କି ମୁଇଁ ଇଆଡ଼େ ବୁଲି ଆସିଥିଲି। ଆର୍ ଆପଣମାନେ ସତ୍ ନି କରବେ, ଦେଖୁନ୍, ଦେଖିପାରୁଥିବେ, ଛତା ଧରିକିରି ଆସିଥିଲି। ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥୁନ୍। Like, comment, share and subscribe କରବାଟା ନି ଭୁଲବେ ଟିକେ। ୟୁଟ୍ୟୁବ୍, ଫେସବୁକ୍ ଆର୍ ଇନଷ୍ଟାଗ୍ରାମରେ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ଟିକେ ଫଲୋ କରି ରଖିଥୁନ୍, ଆଉ ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ରଖିଥୁନ୍।